ཡ་ཇུ་ལེ། ཚང་མ་ལ་སྔ་དྲོ་བདེ་ལེགས་མཉམ་པོ་ཇུ་ཞུ། ཏེ་ནེ་ད་ང་ཏང་ཡང་དགེ་སློང་མ་དཔལ་མོའི་ཏེ་ནེ་རྣམ་ཐར་རེ་ཏེ་ནེ་མདང་ཏེ་ཀ་ནེ་འཕྲོ་མཐུད་དེ་ཞུན་ཞུ། ཏེ་ཞུ་སང་སྔོན་ལ་ངས་ཏེ་བོ་ཞུན་བསམ་པ། དག་ས་ང་ཏང་དགེ་སློང་མ་དཔལ་མོའི་ཏེ་ནེ་རྣམ་ཐར་ནང་ཁོང་ཡབ་བི་མཚན་དང་ཡུམ་མི་མཚན་དང་ཏེ་ནེ་མིང་པོའི་མཚན་ནུན་ཏེ་ཡང་ཙ་པིག་ཙ་པིག་རྣམ་ཐར་སོ་སོ་ན་ཙ་པིག་ཙ་པིག་མི་མཐུན་པ་ཙ་པིག་ཙ་པིག་ཡོང་ང་ཅི་འདུག་ཧ་ལ་ལེ། ཏེ་ཏན་ཏན་ཨ་ཟུག་གོ་ཡོང་ང་ཅི་འདུག་མཁས་པ་སོ་སོའི་གསུང་སྟངས་ཀ་ནེ། ཏེ་ནེ་མང་ཆེ་ཟེར་ན་དག་ས་ང་ཏང་རྒྱལ་པོ་དྷརྨ་པཱ་ལ་ཁོང་ཡབ་དང་ཡུམ་སྒྱུ་མ་ལྷ་མཛེས་དང་ཏེ་ནེ་ཁོང་མིང་པོ་ཏེ་ནེ་ཨིནྡྲ་བོ་དྷི་ཞུས་སེ་ཡོང་འདུག་ག་ལ། ཁོང་རང་ཏེ་ནེ་མཚན་ལ་ཏེ་ནེ་དག་ས་བོ་དྷི་གི་ནང་བསྒྱུར་ཀ་ནུ་ནེ་ན་ལེགས་སྨིན་དཀར་ལྕམ་ཞུས་སོ། ང་ཡིན་ན་ང་ཏང་སཾསྐྲྀཏ་ནང་ཨ་ཟུག་ཅོ་ཅན་ཁ་ཏང་ཨ་ཟུག་ཡིན་ན་བདེན་པའི་ཁོ་རང་ཏེ་ནེ་ལཀྵྨི་ཞུ་ཅི་འདུག་ལཀྵྨི་ཞུས་ཏེ། ཏེ་ནེ་ང་ཏང་ལེགས་སྨིན་ཞུས་ཏེ་ཡོང་འདུག་ལཀྵྨི་ཞུ་ཅི་འདུག་ག་ས་འུ་ཟུག་ཞིག་འདུག་ག་ལ་ལེ། སྐྱོད་པ་དག་ས་རྒྱལ་པོ་ཨིནྡྲ་བོ་དྷི་ཡང་ཙ་པིག་ཞིག་གི་མཚམས་མཚམས་བར་བར་ལ་ཡང་རྣམ་ཐར་ཁག་ཅིག་ན་རྒྱལ་པོ་ཨིནྡྲ་བོ་དྷི་ཞུ་མཁན་ཁོ་ཡབ་ཡིན་ནོག་ཞུ་མཁན་ཅིག་ཡོད་ཅི་འདུག་ཏེ་ནེ་རྣམ་ཐར་མང་ཆེ་ཟེར་ན་དག་ས་ཨིནྡྲ་བོ་དྷི་དེ་ཁོང་མིང་པོ་ཞུས་སེ་ཡོང་འདུག་ཡ་ལེ། ཏེ་ཡང་རྒྱལ་པོ་ཨིནྡྲ་བོ་དྷི་ཡང་དག་ས་ང་ཏང་རྒྱ་གར་ནང་རྒྱལ་པོ་ཨིནྡྲ་བོ་དྷི་ཁག་གསུམ་ཙོགས་ཤིག་གི་ཕེབས་སོ། རྒྱལ་པོ་གསུམ་མི་མཚན་ལ་ཕེབས་སོ། ང་ཏང་སངས་རྒྱས་ཞལ་བཞུགས་པའི་སྐབས་སུ་རྒྱལ་པོ་ཞིག་ཕེབས་སོ། ཏེ་ཡང་རྒྱལ་པོ་ཨིནྡྲ་བོ་དྷི་ཞུ་མཁན་ཅིག་ཏེ་སྟིང་ན་ཡང་རྒྱལ་པོ་ཨིནྡྲ་བོ་དྷི་ཞིག་གུ་རུ་རིན་པོ་ཆེ་སྐབས་པ་ཡང་ཨིནྡྲ་བོ་དྷི་ཞུ་མཁན་ཅིག་ཕེབས་སོ། ཡིན་ནའང་དག་ས་ཏེ་བོ་ཞུ་རུག་ཡ་ལེ། དག་ས་ཡི་དགེ་སློང་མ་དཔལ་མོའི་ཏེ་ནེ་ཁོང་ཨ་ཟུག་གོ་མིང་པོ་ཏེ་ནེ་རྒྱལ་པོ་ཨིནྡྲ་བོ་དྷི་ཞུ་མཁན་པོ་ཨིནྡྲ་བོ་དྷི་གསུམ་པ་བོ་ཡིན་ནོག་ཞུས་ཏེ་ན་འུ་ཟུག་ཞིག་ཞུ་རུག་ཧ་ལ་ལེ། འུ་ཟུག་ཞིག་ཡིན། ཏེ་ནེ་ད་ངས་མང་པོ་མ་ཞུ། ཏེ་ནེ་ང་ཏང་རྣམ་ཐར་པོ་ཉུང་ཉུང་ཞིག་ཞུ་ན་ལ་ལེ། ད་ཏེ་ཀ་ནེ་ཡོག་ག་སྐྱོད་པ་ཏེ་ནེ་ད་ཁོང་ཏེ་ནེ་དགེ་སློང་མ་དཔལ་མོ་ཏེ་ནེ་ཁོང་ཞབས་ཕྱི་ཏེ་ནེ་བསམ་འཕེལ་མ་ཁྲིད་དེ། ཏེ་ནེ་ཁོང་ཨ་ཟུག་བླ་མ་ཇོ་བོ་དཔལ་གྱི་མདུན་དུ་སྐྱོད་དེ་ཏེ་རུ་ཏེ་ནེ་ལོ་12་ཙམ་ཞིག་བཞུགས་སེ་མཛད། ཏེ་བཞུགས་སེ་ཏེ་ནེ་ཁོང་ཨ་ཟུག་གོ་ཆོས་མཛད་དེ་ན་སློབ་སྦྱོང་མཛད་དེ་པད་ཤེས་བྱའི་ཡོན་ཏན་མཛད་དེ་པད་ཏེ་ཟུག་ཨ་ཟུག་སྐྱོད་དེ་བླ་མ་དང་རྟོགས་པ་མཉམ་པ་ཏེ་ཟུག་སྐྱོད་དེ་ན་ལ། ང་ཏང་མང་ཆེ་ཏེའུ་ཞིག་བསམ་འདུག་སྔན་མ་མཁས་པའི་དབང་པོ་གྲུབ་ཐོབ་ད་གྲུབ་པ་བྱོན་མཁན་ནུན་ཕེབས་པ་ཅིག་དང་རྣམ་ཐར་རུ་ན་ཏེ་ནེ་ཁ་ཏང་ཨི་ཟུག་ཉུང་ཅོས་སེ་ཞུ་ཅིག་དང་མཉམ་པོ་ཏེ་ནེ་ཁོང་གྲུབ་པའི་གོ་འཕང་རྙེད་ཀ་རག་ཨི་ཟུག་སོང་ཀ་རག་ཟེར་ན་ཁ་ཏང་ཨེག་དམ་ཞུ་ཅིག་དང་སློབ་སྦྱོང་ཅོ་མཁན་ཅིག་མང་ཆེ་སེ་ཐུག་ན་ན་ཡོང་ཡ་མི་ཅི་འདུག་ཧ་ལ། སློབ་སྦྱོང་ཁ་ཏང་ཨི་ཟུག་སྒོམ་ཅིག་རྒྱབ་སེ་ན་ཁ་ཏང་ཨི་ཟུག་གི་ཨ་ཟུག་ཞིག་ཐོབ་སོང་ཀ་རག་བསམ་ཏེ་ཟུག་ཞིག་གི་མ་ནེ་མ་ནོ་ཧ། ཀ་བོ་ཁྱེད་དེ་ན་ང་ཏང་ཐོས་པ་མེད་པ་སྒོམ་པ་མ་ནེ་པད་སེ་ཡོང་ཅེས་མེད་ཀྱག་ཧ་ལ་ལེ། ཏེ་སྐྱོད་པ་ས་ན་ཐོས་བསམ་སྒོམ་གསུམ་ཡ་མ་བྲལ་ལོ་ཐོག་ནེ་གྲུབ་པའི་གོ་འཕང་རྙེད་ད་ནོག་མ་གཏོགས་པའི་སློབ་སྦྱོང་མ་ཅོ་རྙེད་ཅེས་ཤིག་པད་སེ་ཡོད་མེད་ཀྱག་ནང་པའི་ཆོས་ས་ང་ཏང་སློབ་སྦྱོང་མ་ཅོ་ཨ་ཟུག་ཞིག་སྐྱོད་པ། ཚང་མའང་རྗེ་བཙུན་མི་ལ་རས་པ་ཡིན་ནའང་སློབ་སྦྱོང་མ་ཨ་ཟུག་འོ་ཅོ་མཛད་ཀ་རག་ཁོང་འདུག་དཀའ་ངལ་མང་པོ་མཛད་དེ་སློབ་སྦྱོང་མང་པོ་མཛད་དེ་ཨ་ཟུག་གྲུབ་པའི་གོ་འཕང་མཐོན་པོར་གཤེགས་ཏེ་ན་དམིགས་བསལ་ལ་ཁོང་སློབ་སྦྱོང་མཛད་ད་ན་ང་ཏང་ཙ་པིག་ཞིག་འདྲ་མ་ཁོང་ཐེངས་མ་གཅིག་ཞུ་ཡང་གཅིག་དང་མཉམ་པོ་པད་ཐུགས་ཀ་མཁྱེན་ཏེ་པད་དབང་པོ་ཤིན་ཏུ་རྣོན་པོ་ཞིག་ཏེ་ཟུག་ཞིག་ནོག་ཏེ་ན་ཙོགས་དཔེ་འུ་ཟུག་ཞིག་ཡིན་ན་ལ་ཏེ་ན་ཙོགས་དགེ་སློང་མ་དཔལ་མོའང་པད་བླ་མའི་དྲུང་དུ་མ་ནེ་སློབ་སྦྱོང་མང་པོ་མཛད་དེ་ཨ་ཟུག་མཛད་ཀ་རག་མ་ནེ་ཏེ་ནེ་ཁ་ཏང་གྲུབ་པའི་གོ་འཕང་ཐོབ་སོང་སྟེ་ཁ་ཏང་ཌའི་རེཀ་ཨ་ཟུག་ཆ་ཆེ་ཞིག་མེད་ན་མེད་ཀྱག་སྐྱོད་པ་ས་ན་ཏེ་བོ་ང་ཏང་ཡང་དཔེ་ལྟ་དགོས་ཤེས་པོ་མ་ཁག་ཅན་ནོག་ག་ལ། ང་ཏང་ཁར་ཅི་ས་མ་འགྲོ་ཁ་ཏང་ཨི་ཟུག་ཉེ་གནས་ཉུང་ནས་ཀྱང་སྲུང་སྟེ་གྲུབ་པའི་གོ་འཕང་རྙེད་སོང་ཀ་རག་ས་མ་ཚོགས་ཏེ་ཟུག་མ་ནོག་གོ་མ་ནེ་ཁོང་ཨ་ཟུག་སློབ་སྦྱོང་མཛད་ཏེ་ཟུག་མཛད་དེ་ནོག་མ་གཏོགས། སྐྱོད་པ་ད་ནི་བླ་མ་ཇོ་བོ་དཔལ་གྱི་སྐུ་དྲུང་དུ་ཏེ་ནེ་པད་སློབ་སྦྱོང་མ་མང་པོ་མཛད་དེ་ཤེས་བྱའི་ཡོན་ཏན་ལ་པད་མཁས་པ་གྱུར་ཀ་རག་གསུངས་ཏེ་ཡོང་དུག་ཏེ་ཟུག་མཛད་ཀ་རག་ཏེ་ནེ་ཁོང་ཏེ་ནེ་ཨ་ཟུག་གོ་དགེ་སློང་མ་དཔལ་མོ་ཏེ་ནེ་ཁོང་དགུང་ལོ་15་ཕེབས་པ་ཅིག་དང་མཉམ་པོ་ཏེ་ནེ་ཁོང་རབ་བྱུང་གི་སྡོམ་པ་ཞུ་མཛད་དོ། ཏེ་ནེ་རབ་བྱུང་གི་སྡོམ་པ་ཞུ་ཅིག་དང་ཁོང་མཚན་ལ་ཏེ་ནེ་མ་དཔལ་མོ་ཞུས་ཏེ། ཏེ་ནེ་མཚན་ལ་མ་དཔལ་མོ་ཞུས་སོ། ཏེ་ནེ་ང་ཏང་དགེ་སློང་མ་དཔལ་མོ་ཞུ་མཁན་པོ་མཚན་པོ་འུ་ཟུག་ཐོགས་ཏེ་ན་རབ་བྱུང་གི་མཚན་ནོག་ཏེ་སྔོན་ལ་ཁོང་ཏེ་ནེ་ལཀྵྨི་ཀ་ར་ཞུ་རོ། ཏེ་སྔོན་ལ་ཏེ་ད་ཁོང་རབ་བྱུང་མཛད་ར་ཅིག་དང་མཉམ་པོ་ཏེ་ནེ་མཚན་པོའང་ཏེ་ནེ་བསྒྱུར་ཏེ་ཏེ་ནེ་མ་དཔལ་མོ་ཞུས་སོ། དགེ་སློང་མ་དཔལ་མོ་ཞུ་མཁན་པོ་འུ་ཟུག་གི་ང་ཏང་ཐོགས་ཏེ་ནོག་ཏེ་ནེ་དགུང་ལོ་ཏེ་ནེ་15་འོ་ཏེ་བཞུགས་སེ་ན་16་ཙོགས་ཏེ་ཟུག་གུ་ན་ཕེབས་པ་ཅིག་དང་མཉམ་པོ་ཏེ་ནེ་བླ་མ་ཇོ་བོ་དཔལ་གྱིས་ཏེ་ནེ་ཁོང་ང་ཏེ་བོ་གསུངས་མཛད་དོ། ཏེ་ནེ་ཁྱེད་རང་ཏེ་ནེ་མ་དཔལ་མོ་ཁྱོད་རང་ཏེ་ནེ་བུ་མོ་གཞོན་ནུ་མ་ཞིག་ཡིན་ནོག་ཏེ་ནེ་ཏེ་སྐྱོད་པ་ས་ན་ཏེ་ནེ་ང་ཏང་ཏེ་སྔོན་ལ་ཁོང་བླ་མ་མཉམ་པོ་པ་འབྲལ་བ་མེད་པ་བཞུགས་ཏོ། ཏེ་ནེ་ང་ཏང་མཉམ་པོ་འདུག་ན་མི་ཡུལ་ནའང་ཟེར་རྒྱུ་ཡོད་ནོག་མི་འདྲ་མི་འདྲ་གཏམ་ངན་ཡོད་ནོག་ཏེ་ནེ་མ་ཚད་ཏེ་ནེ་ང་ཏང་གཉིས་ཀ་ཆོས་ཡང་ཆོས་ཟ་ཆོས་ཅེས་ཡང་ན་ཏེ་ནེ་མ་ནེ་བར་ཆད་མང་པོ་ཡོང་ཅེས་ནང་མི་ཟེར་རྒྱུ་དང་ཟེར་ཏེ་ཚོ་ཁྱོད་རང་ཏེ་ནེ་ཉམས་རྟོགས་དང་སློབ་སྦྱོང་ཚང་མ་ཏེ་ནེ་ཨ་ཟུག་ཆ་ནོག་ཏེ་སོང་པ་ང་ཏང་སོ་སོ་འདུག་དགོས་ཤེས་ཁག་ཅན་ནོག་ཞུས་ཏེ་བླ་མས་ཏེ་བོ་ཁོང་བོ་ཏེ་ཨ་ཟུག་ག་ཅི་ཉམས་རྟོགས་དང་སློབ་སྦྱོང་ངུ་ན་ཨ་ཟུག་འཕྲོ་བརླག་མི་ཆ་ཅེས་ཟེར་ཕེ་ཏེ་ནེ་ཏེ་བོ་གསུངས་མཛད་དོ། ཏེ་ནེ་ང་ཏང་ཨ་ཟུག་སོ་སོ་འདུག་དགོས་ཤེས་ནོག་ཏེ་ནེ་ ཞུས་སེ་ཏེ་ནེ་དགེ་སློང་མ་དཔལ་མོ་ཏེ་ནེ་ཁོང་ཞབས་ཕྱི་ཏེ་ནེ་བསམ་འཕེལ་མ་ཁྲིད་དེ་ཏེ་ནེ་ཁོང་བླ་མ་དང་ཏེ་ནེ་རྒྱང་གྲགས་ཏེ་ནེ་ང་ཏང་ཙུག་ཞིག་ཞུ་ཅེ་ན་ད་ཀི་ལོ་མི་ཊར་གཅིག་གཉིས་ཤིག་ཡོད་རེད། ཀི་ལོ་མི་ཊར་4ཡིན་ན་གཅིག་མ་ཆ་ཞིག་ཀི་ལོ་མི་ཊར་1ཐལ་ཞིག་ཡིན་ན་འོ་ཟུག་ཞིག་ཡིན་ནོག། ཏེ་ཟུག་ཞིག་གི་ཐག་རིང་ཏེ་ནེ་ཁོང་ས་ཏེ་ནེ་ང་ཏང་སྤྱིལ་བུ་ཞུ་རོ། སྤྱིལ་བུ་ཞུ་ན་ང་ཏང་ས་བ་ཡི་ཟུག་རྒྱ་གར་པ་ནེ་ཡི་ཟུག་སིགས་ཏེ་ཡོང་དོ། ས་བ་ཡི་ཟུག་བཏང་ས་ཁང་པ་ཏེ་ཟུག་ཞིག་སིག་ག་ཛད་དེ་ཏེ་ན་བཞུགས་སོ། ཏེ་ནེ་ཁོང་ཞབས་ཕྱི་བསམ་འཕེལ་མ་དང་གཉིས་ཀ། ཏེ་ནེ་ཏེ་རུ་མང་པོ་བཞུགས་སེ་ཏེ་ནེ་ཏེའི་མདུན་ལ་ཏེ་ནེ་ཡང་དགོན་པ་ཞིག་འདུག་ག། ཏེ་ནེ་དགོན་པ་ཏེ་ནེ་དགེ་འདུན་གྱི་སྡེ་ཟེར་དགོན་པ་ཞིག་འབིགས་ཤིག་གཙུག་ལག་ཁང་ཟེར་ཏེ་འབིགས་ཤིག་གཙུག་ལག་ཁང་ཏེ་ནེ་ཉེ་འཁོར་ལ་ཁོང་འོ་ཏེ་ཏེ་ནེ་སྒྲུབ་པ་ཉམས་ལེན་མཛད་དེ་བླ་མ་ས་ནེ་ཆོས་ཞུ་ཡོད་མཛད་དེ་ཏེ་ཟུག་མཛད་དེ་ཞུ་ཅེ་ན་ཏེ་འབིགས་ཤིག་གཙུག་ལག་ཁང་ཏེ་ནེ་ཏེ་ཀ་མཁན་པོ་ཏེ་ནེ་ཁོང་ངོ་ནེ་ཨ་ཟུག་གོ་བླ་མ་འོ་ཏེ་ནེ་དགོངས་པ་ཆོས་དབྱིངས་སུ་ཐིམ་སྟེ་ཡང་ན་ཁོང་བླ་མ་འོ་མྱ་ངན་ལས་འདས་སེ་ཏེ་ནེ་ལོ་བཞི་ལྔའི་སྐྱོད་ད་ཀྱང་ཏེ་སྐབས་པ་ཏེ་ནེ་ཁོང་ན་ལོ་ཏེ་སྐབས་པ་ཏེ་དགེ་འདུན་ནུ་ན་ཆོས་འཆད་ཁྲིད་ཆེ་ཆེ་དང་ཏེ་ཟུག་ཚང་མ་ཙ་པིག་ཨ་ཟུག་སོང་དུག་ཀྱང་ཏེ་སྐྱོད་པ་ས་ན་ཏེ་ཉེ་འཁོར་ར་ཡོད་ཀ་ནེ་ཏེ་ནེ་རྒྱལ་པོ་དང་བློན་པོ་འོ་ནེ་ཡང་ཏེ་ནེ་འོ་ད་འབིགས་ཤིག་གཙུག་ལག་ཁང་ཏེ་ནེ་ཆོས་འཆད་ཉན་ཅེས་ཀ་ནེ་ཏེ་ནེ་ང་ཏང་སློབ་དཔོན་ཅིག་དགོས་ཤེས་དུག་ཞུ་ཅིག་དང་ལྟ་ཅིག་དང་དགེ་སློང་མ་དཔལ་མོ་ཏེ་འོ་ནེ་བཞུགས་ཁན་ཁོང་ན་པ་ད་སོང་སྟེ་ཁོང་ན་ཐུགས་རྒྱུས་སྐྱོད་དེ་ཏེ་ནེ་དགེ་སློང་མ་དཔལ་མོ་ཏེ་ནེ་ཁོང་ནེ་ཞུ་བ་ཕུལ་ཏོ། ཏེ་ནེ་འབིགས་ཤིག་གཙུག་ལག་ཁང་ཏེ་ནེ་ཉེ་རང་མཁན་པོ་མཛད་ཆོས་འཆད་ཉན་མཛད་ཀ་ནེ་ཨ་ཟུག་མཛད་ཞུ་ཅིག་དང་ཏེ་ནེ་ཁོང་ཏེ་རུ་ཨ་ཟུག་ཕེབས་ཅེས་སི་ཞལ་བཞེས་མ་མཛད་དོ། ཁོང་ད་ཏེ་ང་ཡོང་བ་མ་ནོག། ང་བུ་མོ་ཞིག་ནོག། ཏེ་དགེ་འདུན་གྱི་སྡེ་ཨ་ཟུག་ཡོང་བ་མ་ནོག་ཟེར་ཅིག་དང་མ་ནེ་ཁོང་ངོ་ནེ་མ་ནེ་རང་རྒྱལ་སལ་ཏེ་མ་ནེ་ཨ་ཟུག་མཛད་དོ། ཏེ་ནེ་ཏེ་སྐྱོད་དེ་ན་ཏེ་ནེ་ཁོང་ཏེ་ནེ་འབིགས་ཤིག་གཙུག་ལག་ཁང་ཏེ་ནེ་ཆོས་འཆད་ཉན་ནེ་མཛད་ཀ་ནེ་ཆོས་ཨ་ཟུག་གོ་མཛད་ཀ་ནེ་ཏེ་ནེ་སློབ་དཔོན་ལ་ཕེབས་ས་མཛད་དེ་ཏེ་རུ་ཁོང་ལོ་མང་པོ་ཏེ་ནེ་ཨ་ཟུག་གོ་ཆོས་འཆད་ཉན་མཛད་དེ་ཞིག་དང་ཨ་ཟུག་དགེ་འདུན་གྱི་སྡེ་འོ་ན་ཨ་ཟུག་མཛད་དོ། ཏེ་ནེ་དགུང་ལོ་25ཕེབས་པ་ཅིག་དང་མཉམ་པོ་ཏེ་ནེ་ཁོང་ཏེ་ནེ་ད་ང་ཏང་གདུལ་བྱ་འོ་ནེ་སྣང་ངོ་ལ་ཟེར་ན་ང་ཏང་ངོ་ནེ་མཐོང་སྣང་ཚོགས་ཤིག་ད་ཁོང་གཅིག་གཉིས་ནེ་གདུལ་བྱ་ཆོས་ལ་ཏེ་ནེ་སྐུལ་བའི་ཕྱིར་དུ་ཏེ་ནེ་དགུང་ལོ་25ཕེབས་པ་ཅིག་དང་ཏེ་ནེ་ཁོང་ཞབས་པའི་ཏེ་ནེ་འི་མཐེ་བོའི་ཀ་ཏེ་ནེ་མཛེ་ནད་ཅིག་ཡ་ཟུག་བསྣམས་ཏོ། མཛེ་ནད་ཅུན་ཅིག་བསྣམས་ཏོ། ཏེ་ནེ་ཏེ་མཛེ་ནད་པོ་ཀུ་ལེ་ཀུ་ལེ་ཐོ་རེ་ཐོ་རེ་ཐོ་རེ་སོང་སྟེ་མ་ནེ་ཞབས་པའི་མཐིལ་ནེ་ཏེ་ནེ་ང་ཏང་སྤྱི་གཙུག་ཏེ་ནེ་མགོའི་བར་དུ་ཏེ་ནེ་པད་ལུས་ཡོངས་རྫོགས་ཀ་ཏེ་ནེ་པད་མཛེ་ནད་དེ་མ་ནེ་ཁྱབ་སོང་དོ། ཏེ་ནེ་ཏེ་ཚོ་ཅིག་དང་མཉམ་པོ་ཏེ་ནེ་ཁོང་ཞབས་ཕྱི་ཏེ་ནེ་བསམ་འཕེལ་མ་ཏེ་ནེ་ཏེ་མཐོང་བ་ཅིག་དང་སྙིང་ང་ཏེ་ནེ་མདའ་ཟུག་ག་ནང་ཅིག་པད་སྡུག་བསྔལ་བྱུང་ས་ཁོང་བྱུང་སྟེ་ཏེ་ནེ་པད་ཁོང་མ་ནེ་ཞབས་ཕྱི་མ་ནེ་གང་ཐུབ་ཅི་ཐུབ་མ་ནེ་ཞུ་མཛད་དོ། མ་ནེ་ཙམ་སྨན་པ་ཁྱོངས་སྨན་བསྟེན་ད་ཅི་ཟུག་མཛད་དེ་ཅི་མཛད་ནང་ཏེ་ནེ་ཏེ་མཛེ་ནད་པོ་མ་ནེ་མ་ཕན་དོ་ག་ལོ། མ་ཕན་པ་སང་ན་ཏེ་ནེ་ཟླ་བ་གསུམ་ཅིག་ཆ་ཅིག་དང་མཉམ་པོ་ཏེ་ནེ་ཞབས་ཀྱི་ཏེ་ནེ་ང་ཏང་མཐེ་བོ་བཅུ་རྒྱབ་པ་མཐེ་བོ་བཅུ་འོ་ཆད་སོང་དོ། ཞབས་པའི་མཐེ་བོ་བཅུ་འོ་ཆད། མ་སྡུག་བསྔལ་དྲག་པོ་མྱོང་བ་མཛད་དོ། མ་ནེ་ཞབས་པའི་མཐེ་བོ་བཅུ་འོ་ཆད། ཏེ་ནེ་ཟླ་བ་ལྔ་ཙམ་ཆ་སྐྱོད་ད་ཅིག་དང་མཉམ་པོ་ཏེ་ནེ་ང་ཏང་མཛུ་གུའི་ཏེ་ནེ་མཐེ་བོ་བཅུ་འོ་ཆད་དོ། ཏེ་ནེ་པད་ཏེ་ཞབས་པའི་མཐེ་བོ་དང་མཛུ་གུའི་ཏེ་ནེ་མཐེ་བོ་ཚང་མ་ཆད་ད་ཅིག་དང་མཉམ་པོ་ཏེ་ནེ་པད་དོན་ཏང་ན་བཟའ་ནེ་པད་ཁོ་རང་ང་ཏང་ཁལ་བུ་ག་ཡི་ཟུག་གི་བསྣམས་ཏེ་ཡི་ཟུག་མ་ནེ་ཏེ་ནེ་པད་ཡི་ཟུག་གི་བསྣམས་ཐུབ་བ་མིན་ནོག། ཏེ་ནེ་མ་ནེ་ད་པད་སྡུག་བསྔལ་ཏེ་ཟུག་དྲག་པོ་མ་ནེ་ཨ་ཟུག་གི་བསྣམས་ས་མཛད་དོ། ཏེ་ཟུག་ཏེ་ནེ་ཁོ་རང་ཏེ་ནེ་ཞབས་ཕྱི་དང་ཏེ་ནེ་དགེ་སློང་མ་དཔལ་མོ་གཉིས་ཀའང་པད་སྡུག་བསྔལ་དྲག་པོས་མ་ནེ་ཅི་ཅོ་ཟེར་ཁན་ད་མ་ཅི་ཅ་དོན་མེད་ཟེར་ཅེས་མ་ནེ་ང་ཏི་ཅི་ཅོ་ཅི་མི་ཅོ་ཟེར་ཅེས་ཙོགས་ཤིག་ཏེ་ཟུག་ཤིག་སྐྱོད་དོ། ཏེ་ཟུག་སྐྱོད་དེ་ཏེ་ནེ་མ་ནེ་ཨ་ཟུག་གི་སྡུག་བསྔལ་དྲག་པོ་བསྣམས་སོ། ཏེ་ནེ་ཞབས་ཕྱི་ཏེ་ནེ་བསམ་འཕེལ་མའི་དགེ་སློང་མ་དཔལ་མོ་ཏེ་ནེ་ད་ཡི་གུ་བཞུགས་ན་ཏེ་ནེ་མི་ཚང་མས་ཨ་ཟུག་ཟེར་ཅེ་ན་ཨ་ཟུག་ཡོང་ཟེར་ན་ཨ་ཟུག་ཟེར་ཏེ་ཏེ་ནེ་ཁོང་སྐྱོད་ཅེས་མཛད་དོ། ཏེ་ནེ་མ་ཐག་རིང་སྐྱོད་ཅེས་མཛད་དེ་ཏེ་ནེ་ཁོང་པད་ཁོ་རང་མི་ཡོད་ན་མཐོང་མ་བཅུག་ག་པ་ཏེ་ནེ་ཁོང་སྐུ་གཟུགས་ག་ཏེ་ནེ་མ་ནེ་རས་ཡི་ཟུག་བཀབ་སྟེ་ཏེ་ནེ་ཞབས་ཕྱི་བསམ་འཕེལ་མས་ཏེ་ནེ་རྒྱབ་པ་ཁུར་ཏེ་ཏེ་ནེ་ཁོང་མ་ནེ་ཐག་རིང་སྐྱོད་ཅེས་ཟེར་ཨ་ཟུག་མཛད་དོ། ཏེ་ནེ་ཁོང་ཏེ་ཀ་ནེ་ད་སྐུ་གཟུགས་ཟ་ཏེ་ནེ་རས་དང་ཏེ་ཟུག་བཏུམས་ཏེ་ཏེ་ནེ་ཁོང་ཏེ་ནེ་པ་ཐག་རིང་སྐྱོད་དོག་ཇུ། ཏེ་ནེ་འུ་ཟུག་ཤིག་ཡིན། ད་ཡི་ག་མང་པོ་སྐྱོད་དུག། ད་མང་པོ་སྐྱོད། ཏེ་ནེ་འུ་ཟུག་ཤིག་ཡིན། ཚང་མ་ཇུ་ལེ། ཏེ་ནེ་ཡོག་ག་ཏེ་ནེ་ང་ཏང་ཐོ་རེ་ནེ་ཉུང་ཉུང་ཅོས་སེ་ཞུ་ན་ལ་ལེ། ཏེ་ནེ་ཡི་ག་ཡང་ཨ་ཟུག་གུ་ཡོད་ན་ཉེ་ཞའོ་ནེ་མོལ་ལ་ཛད། ཐུགས་རྗེ་ཆེ། ཇུ་ལེ།